ܡܠܦܢܬܐ ܠܘܪܐ، ܒܐܡܪܢ ܠܘܟܘܢ ܡܠܘܐܐ ܕܡܢܝܘܬܐ ܣܕܪܐ ܕܫܝܥܝܐ. ܡܛܝܚ ܗܘܐ ܕܪܣܐ ܕ12 ܝܠܗ، موضوع ܕܬܪܝ ܚܕ ܐܝܬܠܢ ܥܘܦܦܐ ܕܚܝܠܐ. ܡܛܝܚ ܗܘܐ ܡܠܘܐܐ 4. ܫܩܝܠܚ ܗܘܐ ܓܘ ܕܐܘܐ ܕܪܣܐ ܬܠܬܐ ܩܢܘܢ̈ܐ ܝܠܗ. ܩܢܘܢ ܩܕܡܝܐ ܐܝܬܠܢ ܥܘܦܦܐ ܬܪܝ ܚܝܠ̈ܐ، ܐܢ ܣܡܟܬ ܐܘܣܐ ܡܝܡ ܒܬ ܣܡܟܬ ܐܘܣܐ ܢܘܢ، لازم ܥܦܦܚ ܠܗ ܚܝܠܐ ܐܣܣܐ لازم ܗܘܝܬܐ. ܚܡܚ ܐܣܣܐ ܡܘ ܒܥܒܕܚ ܒܘܣܐ ܟܢܫ ܐܘܣܐ، ܦܦܝܫܐ ܣܡܟܬ ܐܘܣܐ ܡܝܡ ܝܬܪ ܢܘܢ. ܫܩܝܠܚ ܓܘ ܕܪܣܐ ܐܚܪܢܐ ܘܐܝܬܠܢ ܚܝܠܐ ܠܚܝܠܐ ܐܚܪܢܐ. مثلا ܐܝܬܠܢ ܣܡܟܬ ܐܘܣܐ ܡܝܡ ܟܠܗ ܡܪܡܬܐ ܝܠܗ ܠܐܘܣܐ ܢܘܢ، ܓܘ ܡܪܡܬܐ ܠܚܝܠܐ ܐܚܪܢܐ ܡܘ ܒܬ ܥܒܕܚ ܒܘܣܐ؟ ܥܦܦܚ ܠܗ ܐܘܣܐ. ܚܡܚ ܐܣܣܐ ܣܡܟܬ ܘܡܝܡ ܡܚܚ ܠܗ ܒܝܬ ܢܘܢ. ܕܐܬܚ ܩܢܘܢ ܕܬܠܬܐ. ܩܢܘܢ ܕܬܠܬܐ ܐܝܬܠܢ ܚܝܠܐ ܕܦܠܛܐ ܕܥܘܦܦܐ، ܗܘܠܗ ܟܬܝܒܐ ܓܘ ܦܪܥܐ ܕ48 ܩܡ ܛܘܦܣܐ 1 ܓܘ ܣܘܪܓܕܐ. ܐܡܪܐ ܠܘܟ ܐܢ ܣܡܟܬ ܐܝܬܠܘܟ ܒܝܬ ܨܕܐ، ܬܪܝ ܐܣܣ̈ܐ ܝܠܗ ܣܡܟܬ ܘܨܕܐ، ܟܠܗ ܡܘܪܡܬܐ ܝܠܗ ܠܐܘܣܐ ܢܘܢ، ܡܘ ܦܝܫܐ، ܡܘ ܦܠܛܐ ܠܝ؟ ܐܝܐ ܢܘܢ ܝܗܒܬ ܠܗ ܐܝܬܠܗ ܣܡܟܬ ܘܐܝܬܠܗ ܨܕܐ، ܦܦܝܫܐ ܣܡܟܬ ܐܘܣܐ ܢܘܢ ܒܝܬ ܨܕܐ ܐܘܣܐ ܢܘܢ. ܝܥܢܝ ܐܘܣܐ ܦܐܫ ܦܘܠܓܐ ܕܠܐ ܬܪܬܢܐ ܐܣܣ̈ܐ. ܕܠܐ ܬܪܬܢܐ ܐܣܣ̈ܐ، ܐܝܐ ܐܢ ܗܘܐ ܠܘܟ ܥܘܦܦܐ ܬܪܝ ܐܣܣ̈ܐ ܟܠܗ ܡܘܪܡܐ ܝܠܗ ܠܚܕ ܚܝܠܐ، ܦܐܫ ܐܘ ܚܝܠܐ ܡܦܘܠܓܐ ܕܠܐ ܬܪܬܢܐ ܐܣܣ̈ܐ. ܕܐܬܚ ܫܩܠܚ، ܐܝܬܠܢ ܛܘܦܣ̈ܐ، ܐܝܬܠܢ ܦܥܘܐ ܐܠܦ، ܐܘܐ ܛܘܦܣܐ ܝܠܗ. ܐܡܪܐ ܠܘܟ ܦܫܛ ܓܠܘܙܐ ܬܠܬܐ ܣܡܟܬ، ܟܠܗ ܡܘܪܡܬܐ ܝܠܗ ܠܐܘܣܐ ܬܪܝ. ܐܟܐ ܟܡܐ ܐܣܣ̈ܐ ܐܝܬܠܢ؟ ܬܪܝ ܐܣܣ̈ܐ. ܚܕ ܣܡܟܬ ܝܠܗ، ܚܕ ܓܠܘܙܐ ܬܠܬܐ ܝܠܗ. إذن ܐܘܐ ܐܘܣܐ ܚܕ ܓܗܐ ܒܝܗܒܚ ܠܗ ܕܠܐ ܓܠܘܙܐ ܬܠܬܐ ܘܚܕ ܓܗܐ ܒܝܗܒܚ ܠܗ ܩܐ ܣܡܟܬ. ܦܡܘ ܦܐܫ؟ ܦܐܫ ܓܠܘܙܐ ܬܠܬܐ ܟܠܗ ܡܘܪܡܬܐ ܐܘܣܐ ܬܪܝ، ܒܝܬ ܣܡܟܬ ܐܘܣܐ ܬܪܝ. ܐܘܣܐ ܝܗܒܢ ܕܠܐ ܬܪܬܢܐ ܐܣܣ̈ܐ، ܬܠܬܐ ܐܦܝ ܐܣܣ̈ܐ ܝܠܗ. ܓܠܘܙܐ ܡܢܗ ܬܠܬܐ ܝܠܗ، ܦܒܬܘܪܐ ܡܢܗ ܕܝܗ ܓܘ ܩܫܬܐ ܟܠܗ ܐܘܣܐ ܬܪܝ، ܒܝܬ ܣܡܟܬ ܐܘܣܐ ܬܪܝ. ܫܘܐ. ܡܘܕܝ ܡܥܢܝܐ ܕܓܠܘܙܐ ܬܠܬܐ ܐܘܣܐ ܬܪܝ؟ ܝܥܢܝ ܓܠܘܙܐ ܬܠܬܐ ܒܝܬ ܓܠܘܙܐ ܬܠܬܐ، ܓܠܘܙܐ ܒܝܬ ܓܠܘܙܐ ܣܝܘܡܐ، ܬܠܬܐ ܒܝܬ ܬܠܬܐ ܬܫܥܐ. ܐܘ ܐܝܬܠܢ ܡܥܝܪܢܘܬܐ ܙܥܘܪܬܐ ܡܘܕܝ ܐܡܪܐ؟ ܐܢ ܗܘܐ ܠܘܟ ܓܘ ܩܫܬܐ ܓܠܘܙܐ ܘܐܘܣܐ ܗܘܐ ܙܘܓܢܝܐ، ܙܘܓܢܝܐ ܝܥܢܝ ܐܢܝ ܬܪܝ، ܐܪܒܥܐ، ܐܫܬܐ، ܬܡܢܝܐ، 10، ܐܘܐ ܓܠܘܙܐ ܡܘ ܦܐܫ؟ ܦܐܫ ܣܝܘܡܐ. ܒܣ ܐܢ ܗܘܐ ܐܘܣܐ ܦܪܕܢܝܐ ܡܐܟ ܕܐܢܝ ܬܠܬܐ، ܚܡܫܐ، ܫܒܥܐ، ܬܫܥܐ، ܐܢܐ ܦܪܕܢܝܐ ܝܠܗ، ܓܠܘܙܐ ܗܪ ܟܡܐ ܕܡܥܦܦܬ ܠܗ، ܐܢ ܗܘܐ ܐܘܣܐ ܦܪܕܢܝܐ ܒܓܢܗ ܕܝܗ ܦܠܛ ܠܘܟ ܗܪ ܓܠܘܙܐ. ܦܐ ܐܟܘ ܕܝܗ ܐܘܣܐ ܕܝܢ ܙܘܓܢܝܐ ܝܠܗ ܬܪܝ، ܦܐ ܓܠܘܙܐ ܒܝܬ ܓܠܘܙܐ ܣܝܘܡܐ، ܬܪܝ ܓܗ̈ܐ ܡܚܠܐ ܒܓܢܗ ܘܕܘܙ ܦܠܛܐ ܣܝܘܡܬܐ. ܘܐܝܬܠܘܟ ܩܢܘܢ ܗܪ ܕܠܐ ܥܘܦܦܐ ܕܓܠܘܙܐ ܒܓܢܗ ܕܝܗ ܙܐ ܐܘܣܐ، ܐܢ ܗܘܐ مثلا 10، لازم ܡܚܬ ܠܗ ܓܠܘܙܐ ܒܓܢܗ ܕܝܗ 10 ܓܗ̈ܐ. ܐܝܬܠܗ ܡܘ ܡܚܬ ܠܗ؟ ܓܠܘܙܐ ܐܢ ܗܘܐ ܐܘܣܐ ܕܝܗ ܙܘܓܢܝܐ، رأسا ܡܘ ܦܐܫ؟ ܣܝܘܡܐ. ܐܢ ܗܘܐ ܐܘܣܐ ܕܝܗ ܦܪܕܢܝܐ، ܗܪ ܦܐܫ ܓܠܘܙܐ. ܐܝܐ ܚܕ ܡܥܝܪܢܘܬܐ ܝܠܗ. ܣܡܟܬ ܐܘܣܐ ܬܪܝ ܨܠܝܐ. ܦܐ ܐܝܐ ܝܠܗ ܫܪܝܬܐ ܕܠܐ ܕܐܘܐ ܛܘܦܣܐ. ܕܐܬܚ ܐܘܐ ܐܚܪܢܐ. ܐܝܬܠܝ ܣܡܟܬ ܐܘܣ ܓܠܘܙܐ ܬܪܝ، ܒܝܬ ܨܕܐ ܐܘܣܐ ܣܝܦܪ، ܟܠܗ ܡܘܪܡܬܐ ܝܠܗ ܠܐܘܣܐ ܬܠܬܐ. ܐܦ ܐܟܐ ܟܡܐ ܐܣܣ̈ܐ ܐܝܬܠܢ؟ ܬܪܝ. ܐܝܐ ܐܘܣܐ ܚܝܠܐ ܬܠܬܐ ܦܠܚ ܠܗ ܚܕ ܓܗܐ ܕܠܐ ܣܡܟܬ، ܚܕ ܓܗܐ ܕܠܐ ܨܕܐ. ܦܐ ܡܘ ܦܝܫܐ؟ ܦܝܫܐ ܣܡܟܬ ܐܘܣ ܓܠܘܙܐ ܬܪܝ، ܟܠܗ ܡܘܪܡܬܐ ܝܠܗ ܐܘܣܐ ܬܠܬܐ، ܒܝܬ ܨܕܐ، ܦܚܠܬܐ، ܨܕܐ ܐܘܣܐ ܣܝܦܪ، ܟܠܗ ܡܘܪܡܬܐ ܝܠܗ ܠܐܘܣܐ ܬܠܬܐ. ܩܡ ܕܐܢܐ ܐܚܢܢ ܫܩܝܠܚ ܓܘ ܡܪܡܬܐ ܡܘ ܥܒܕܚ ܒܐܘܣܐ؟ ܥܦܦ ܐܘܣܐ. ܚܡܚ ܠܗ ܐܣܣܐ ܣܡܟܬ ܘܡܚܚ ܓܠܘܙܐ ܬܪܝ ܒܝܬ ܬܠܬܐ، ܐܦ ܐܟܐ ܚܡܚ ܠܗ ܐܣܣܐ ܨܕܐ، ܓܘ ܡܪܡܬܐ ܥܦܦ ܐܘܣܐ ܣܝܦܪ ܒܝܬ ܬܠܬܐ. ܣܡܟܬ ܦܝܫܐ ܓܠܘܙܐ ܒܝܬ ܣܝܘܡܐ، ܓܠܘܙܐ ܬܪܝ ܒܝܬ ܬܠܬܐ، ܐܫܬܐ، ܒܝܬ ܨܕܐ ܐܘܣܐ ܣܝܦܪ ܒܝܬ ܬܠܬܐ، ܣܝܦܪ. ܐܚܢܝ ܬܡܐ ܫܩܝܠܐ ܩܡ ܕܪܣܐ ܐܚܪܢܐ، ܟܠ ܐܣܣܐ ܐܘܣܐ ܣܝܦܪ ܟܡܐ ܦܐܫ؟ ܚܕ. إذن ܣܡܟܬ ܐܘܣ ܓܠܘܙܐ ܐܫܬܐ ܦܝܫܐ ܒܝܬ ܚܕ، ܘܟܠ ܡܢܕܝ ܡܚܬ ܠܗ ܒܝܬ ܚܕ ܫܘܐ ܝܠܗ ܗܪ ܗܘ ܡܢܕܝ. إذن ܦܠܛܐ ܠܝ ܣܡܟܬ ܐܘܣ ܓܠܘܙܐ ܐܫܬܐ، ܘܐܡܝܪܢ ܠܐ ܒܪܝܐ ܐܘܣܐ ܗܘܐ ܓܠܘܙܐ، ܕܐܟܝ ܬܘܕܢ ܐܘܐ ܐܘܣܐ ܣܝܘܡܐ؟ ܡܨܠܢ ܟܠܗ ܐܣܣܐ ܘܐܘܣܐ ܓܘ ܬܚܬܝܐ. ܦܐ ܦܐܫ ܣܡܟܬ ܐܘܣܐ ܐܫܬܐ ܣܝܘܡܐ. زين، ܥܠܝܐ ܠܝܬ ܠܝ ܚܕ ܡܢܕܝ، ܡܘ ܒܟܬܒܢ ܓܘ ܕܝܗ؟ ܚܕ. ܦܐ ܐܝܐ ܝܠܗ ܫܪܝܬܐ ܕܠܐ ܕܐܘܐ. ܕܐܬܚ ܕܘܪܫܐ ܬܪܝ ܚܕ، ܐܝܬܠܢ ܦܫܛ ܓܠܘܙܐ ܬܪܝ ܣܡܟܬ ܐܘܣܐ ܚܡܫܐ، ܟܠܗ ܡܘܪܡܬܐ ܝܠܗ ܠܐܘܣܐ ܬܠܬܐ. ܟܡܐ ܐܣܣ̈ܐ ܐܝܬܠܢܝ؟ ܓܠܘܙܐ ܬܪܝ ܚܕ ܐܣܣܐ ܝܠܗ ܘܣܡܟܬ ܚܕ ܐܣܣܐ ܝܠܗ. ܕܐܬܝܢ ܐܝܐ ܬܠܬܐ ܦܠܓܢ ܐܝܬܠܗ ܬܪܘܝ ܐܣܣ̈ܐ. ܦܐ ܡܘ ܦܝܫܐ؟ ܦܝܫܐ ܓܠܘܙܐ ܬܪܝ ܟܠܗ ܐܣܐ ܬܠܬܐ، ܒܝܬ ܣܡܟܬ ܐܣܐ ܚܡܫܐ ܟܠܗ ܐܣܐ ܬܠܬܐ. ܙܘܕܝܐ. ܡܘ ܐܡܪܘܢ ܐܟܐ؟ ܐܡܝܪܢ ܐܣܐ ܙܘܓܢܝܐ ܝܠܗ ܓܠܘܙܐ ܒܝܬ ܓܠܘܙܐ ܦܐܫ ܣܝܘܡܐ. ܐܝܓܗ ܕܗܘܐ ܐܣܐ ܙܘܓܢܝܐ ܦܐܫ ܓܠܘܙܐ ܣܝܘܡܐ. ܐܢ ܗܘܐ ܓܠܘܙܐ ܡܘܪܡܐ ܠܐܣܐ ܦܪܕܢܝܐ ܡܐܟ ܕܐܘܐ سؤال، ܐܟܐ ܬܠܬܐ ܦܪܕܢܝܬܐ ܝܠܗ، ܡܚܝ ܠܗ ܬܠܬܐ ܓܗ̈ܐ ܓܠܘܙܐ ܒܝܬ ܓܠܘܙܐ ܣܝܘܡܐ، ܣܝܘܡܐ ܒܝܬ ܓܠܘܙܐ، ܓܠܘܙܐ. إذن ܐܝܓܗ ܕܗܘܐ ܐܣܐ ܦܪܕܢܝܐ ܓܠܘܙܐ ܗܪ ܦܐܫ ܓܠܘܙܐ، حتى ܐܢ ܠܐ ܡܥܦܦܬ ܠܗ. ܦܠܛܐ ܕܝܗ ܦܠܛ ܓܠܘܙܐ. ܝܥܢܝ ܡܥܢܝܐ ܕܝܗ ܓܠܘܙܐ ܬܪܝ ܒܝܬ ܓܠܘܙܐ ܬܪܝ ܒܝܬ ܓܠܘܙܐ ܬܪܝ ܬܠܬܐ ܓܗ̈ܐ. ܬܪܝ ܐܣܐ ܬܠܬܐ، ܬܪܝ ܒܝܬ ܬܪܝ ܐܪܒܥܐ، ܐܪܒܥܐ ܒܝܬ ܬܪܝ ܬܡܢܝܐ. ܣܡܟܬ ܒܨܠܝܐ، ܓܘ ܡܪܡܬܐ ܡܘ ܥܒܕܚ ܒܐܣܐ؟ ܥܦܝ ܒܐܣܐ، ܦܐ ܕܐܬܚ ܡܚܚ ܚܡܫܐ ܒܝܬ ܬܠܬܐ. ܦܐ ܦܠܛܐ ܠܝ ܓܠܘܙܐ ܬܡܢܝܐ ܣܡܟܬ ܐܣܐ 15. ܕܐܬܚ ܐܘܐ ܫܘܐܠܐ تقريبا ܝܠܗ ܡܐܟ ܕܐܘܐ، ܒܣ ܚܕ ܡܢܕܝ بسيط ܝܠܗ ܦܘܪܫܢܐ ܒܝܢܝܗܝ. ܐܟܐ ܓܠܘܙܐ ܓܘ ܩܫܬܐ ܝܗܘܐ، ܐܟܐ ܓܠܘܙܐ ܩܡ ܬܪܥܐ ܝܠܗ ܕܩܫܬܐ، ܒܪܝܐ ܕܩܫܬܐ. ܐܟܐ ܓܠܘܙܐ ܒܫܩܠ ܐܣܐ ܬܠܬܐ، ܠܐ، ܐܝܐ ܐܣܐ ܬܠܬܐ ܒܣ ܬܐ ܕܝܢܝ ܝܠܗ، ܒܣ ܬܐ ܩܫܬܐ ܝܠܗ. إذن ܐܘܐ ܓܠܘܙܐ ܠܐ ܡܚܬ ܠܗ ܒܓܢ ܕܝܗ ܬܠܬܐ ܓܗ̈ܐ، ܦܐ ܒܨܠܐ. ܐܝܐ ܐܣܐ ܬܠܬܐ ܦܠܢܐ ܐܝܬܠܗ ܬܪܘܝ ܐܣܣ̈ܐ، ܐܝܬܠܗ ܬܪܝ ܘܐܝܬܠܗ ܣܡܟܬ. ܦܐ ܦܝܫܐ ܬܪܝ ܐܣܐ ܬܠܬܐ، ܣܡܟܬ ܐܣܐ ܚܡܫܐ، ܟܠܗ ܡܘܪܡܬܐ ܐܣܐ ܬܠܬܐ. ܓܠܘܙܐ ܒܨܠܐ ܬܪܝ ܐܣܐ ܬܠܬܐ، ܝܥܢܝ ܬܡܢܝܐ، ܣܡܟܬ ܒܨܠܝܐ ܓܘ ܡܪܡܬܐ ܥܦܝܦ ܠܗ ܐܣܐ، ܚܡܫܐ ܒܝܬ ܬܠܬܐ، ܚܘܝܕܐ ܠܗ ܡܐܟ ܕܐܘܐ سؤال، ܝܠܗ 15. ܚܙܝܚ نفس ܬܦܘܢܝܐ ܦܠܛ ܠܢ ܬܪܝ ܫܘܐܠ، ܒܣ ܙܐ ܐܘܐ ܓܠܘܙܐ ܓܘܝܐ ܕܩܫܬܐ ܝܗܘܐ، ܐܘܐ ܓܠܘܙܐ ܒܪܝܐ ܕܩܫܬܐ ܝܗܘܐ. ܐܬܚ ܫܘܐܠܐ ܕ17. ܐܝܬܠܝ ܣܡܟܬ ܐܣܐ ܬܪܝ ܨܕܐ ܐܣܐ ܬܪܝ ܟܠܗ ܡܘܪܡܬܐ ܝܠܗ ܠܐܣܐ ܚܡܫܐ. ܠܦܘܬ ܕܐܘܐ قانون ܐܝܬܠܝ ܬܪܝ ܐܣܣ̈ܐ ܥܦܦ ܒܚܕܕܐ، ܟܠܗ ܡܘܪܡܐ ܝܠܗ ܠܚܕ ܚܝܠܐ. ܕܐܬܚ ܐܝܐ ܚܡܫܐ ܝܗܒܚ ܠܗ ܐܝܬܠܗ ܣܡܟܬ ܐܣܐ ܬܪܝ ܘܐܝܬܠܗ ܨܕܐ ܐܣܐ ܬܪܝ. ܦܐ ܡܘ ܦܝܫܐ؟ ܦܝܫܐ ܣܡܟܬ ܐܣܐ ܬܪܝ ܟܠܗ ܡܘܪܡܬܐ ܝܠܗ ܠܐܣܐ ܚܡܫܐ، ܒܝܬ ܨܕܐ ܐܣܐ ܬܪܝ، ܟܠܗ ܒܝܬ ܝܠܗ ܒܝܢܝܗܝ، مادام ܟܘ ܡܢܕܝ ܠܝܬ ܓܢ ܝܕܥܐ، إذن ܒܝܬ ܝܠܗ. ܐܦ ܐܝ ܦܝܫܐ ܡܘܪܡܬܐ ܐܣܐ ܚܡܫܐ، ܒܝܬ، ܐܟܐ ܒܣ ܚܕ ܚܝܠܐ ܝܠܗ ܡܘܪܡܐ ܠܚܝܠܐ ܐܚܪܢܐ، ܣܡܟܬ ܐܣ ܓܠܘܙܐ ܚܡܫܐ، ܡܘܪܡܬܐ ܝܠܗ ܟܠܗ ܐܣܐ ܬܪܝ. ܓܘ ܡܪܡܬܐ ܡܘ ܥܒܕܚ ܒܐܣܐ؟ ܥܦܝ ܒܐܣܐ، ܦܝܫܐ ܣܡܟܬ ܐܣܐ ܬܪܝ ܒܝܬ ܚܡܫܐ، ܒܝܬ ܨܕܐ ܬܪܝ ܡܘܪܡܬܐ ܝܠܗ ܠܐܣܐ ܚܡܫܐ، ܓܘ ܡܪܡܬܐ ܥܦܦ ܠܗ ܐܣܐ، ܗܪ ܦܝܫܐ ܬܪܝ ܒܝܬ ܚܡܫܐ، ܒܝܬ ܣܡܟܬ ܒܨܠܝܐ، ܐܦ ܐܟܐ ܐܝܬܠܢ ܡܪܡܬܐ، ܥܦܦܚ ܠܗ ܐܣܐ. ܦܐ ܦܠܛܐ ܠܝ ܣܡܟܬ ܐܣܐ 10، ܒܝܬ ܨܕܐ ܐܣܐ 10، ܒܝܬ ܣܡܟܬ ܐܣ، ܓܠܘܙܐ ܒܝܬ ܣܝܘܡܐ، ܓܠܘܙܐ ܚܡܫܐ ܒܝܬ ܬܪܝ 10. ܐܟܐ ܐܝܬܠܢܝ ܬܠܬܐ ܐܣܣ̈ܐ. ܡܨܚ ܡܥܦܦܚ ܠܗ ܟܠܝܗܝ؟ ܠܐ. ܐܝܢܝ ܐܣܣ̈ܐ ܡܥܦܦܚ؟ ܐܢ ܕܝܠܗ ܕܡܝܝܐ. ܐܝܢܝ ܝܠܗ ܕܡܝܝܐ؟ ܐܘ ܩܕܡܝܐ ܘܐܘ ܕܬܠܬܐ. ܝܥܢܝ ܣܡܟܬ ܐܣܐ 10 ܡܚܝܢܐ ܒܣܡܟܬ ܐܣ ܓܠܘܙܐ 10 ܒܝܬ ܨܕܐ ܐܣܐ 10 ܒܨܠܝܐ. ܐܡܝܪܢ ܐܢܐ ܡܨܚ ܥܦܦܚ ܠܗ. ܓܘ ܥܘܦܦܐ ܡܘ ܥܒܕܚ ܒܐܣܐ؟ ܟܢܫ ܐܣܐ ܚܡܚ ܐܣܣܐ ܕܡܝܝܐ. ܦܐ ܦܝܫܐ 10 ܝܬܝܪ ܓܠܘܙܐ 10 ܓܘ ܩܫܬܐ، ܐܘ ܐܡܝܪܢ ܚܕ ܪܫܐ ܡܨܚ ܟܬܒܚ ܠܗ 10 ܒܨܪ 10. ܨܕܐ ܐܣܐ 10، ܦܐ ܦܝܫܐ ܣܡܟܬ ܐܣܐ ܨܝܦܪ، ܒܝܬ ܨܕܐ ܐܣܐ 10. ܟܠ ܐܣܣܐ ܐܣܐ ܨܝܦܪ ܐܡܝܪܐ ܚܕ ܝܠܗ، ܒܝܬ ܨܕܐ ܐܣܐ 10، ܚܕ ܒܝܬ ܟܠ ܡܢܕܝ ܕܡܚܬ ܠܗ ܦܠܛ ܗܪ ܗܘ ܡܢܕܝ، ܦܐ ܦܝܫܐ ܨܕܐ ܐܣܐ 10. ܕܐܬܚ ܫܩܠܚ ܦܝܫܐ ܠܢ ܚܕ ܕܘܪܫܐ. ܚܕ ܕܘܪܫܐ ܐܚܪܢܐ. ܝܠܗ 34، ܣܡܟܬ ܐܣܐ ܬܠܬܐ، ܨܕܐ ܐܣܐ ܐܪܒܥܐ، ܒܝܬ ܣܡܟܬ ܨܕܐ ܐܣܐ ܬܠܬܐ، ܟܠܗ ܡܘܪܡܬܐ ܐܣ ܓܠܘܙܐ ܬܪܝ. ܐܦ ܐܟܐ، ܕܐܬܚ ܚܝܪܚ ܒܗܝ ܩܫܬܐ ܩܕܡܝܬܐ، ܐܟܐ ܐܣܐ ܕܝܢ ܗܘܕܪܝܐ ܝܠܗ ܓܘ ܩܫܬܐ ܬܪܝ ܐܣܣ̈ܐ ܝܠܗ، ܒܣ ܠܐ ܝܠܗ ܡܘܬܒܠܢ ܐܣܐ، ܒܣ ܐܣܐ ܟܡܐ ܝܠܗ؟ ܚܕ ܝܠܗ. إذن ܡܨܝܢ ܡܪܡܢ ܠܗ ܩܫܬܐ رأساً، ܦܐ ܦܝܫܐ ܣܡܟܬ ܐܣܐ ܬܠܬܐ، ܒܝܬ ܨܕܐ ܐܣܐ ܐܪܒܥܐ، ܒܝܬ. ܐܟܐ ܬܪܝ ܐܣܣ̈ܐ ܝܠܗ، ܠܦܘܬ ܕܐܘܐ قانون ܡܘܪܡܐ ܝܠܗ ܠܐܣܐ ܓܠܘܙܐ ܬܪܝ، إذن ܓܠܘܙܐ ܬܪܝ ܝܗܒܚ ܠܗ ܐܝܬܠܗ ܣܡܟܬ ܘܐܝܬܠܗ ܨܕܐ، ܦܐ ܦܝܫܐ ܣܡܟܬ ܐܘܣ ܓܠܘܙܐ ܬܪܝ، ܒܝܬ، ܨܕܐ ܐܝܬܠܗ ܐܘܣܐ ܐܚܪܢܐ ܬܠܬܐ ܕܕܝܪܚ ܠܗ ܓܘ ܩܫܬܐ، ܟܠܗ ܦܝܫܐ ܡܘܪܡܬܐ ܐܘܣ ܓܠܘܙܐ ܬܪܝ. ܕܐܬܚ ܦܪܩܚ ܡܢ ܕܐܝܐ ܡܪܡܬܐ، ܐܢܐ ܐܚܪܢܐ ܟܠܗ ܡܨܠܚ ܠܗܝ. ܒܝܬ، ܓܘ ܡܪܡܬܐ ܡܘ ܥܒܕܚ ܒܐܘܣܐ؟ ܥܦܝ ܒܐܘܣܐ، ܦܦܝܫܐ ܬܠܬܐ ܒܝܬ ܓܠܘܙܐ ܬܪܝ. ܐܢܐ ܒܨܠܝ. ܣܝܘܡܐ ܒܝܬ ܓܠܘܙܐ ܓܠܘܙܐ، ܬܠܬܐ ܒܝܬ ܬܪܝ ܐܫܬܐ. ܕܝܐ ܡܨܚ ܥܦܦܚ ܠܗ ܟܡܐ ܣܚ̈ܐ ܐܝܬܠܢ، ܐܘ ܠܐ ܝܠܗ ܣܚ̈ܐ ܦܚܠܬܐ، ܟܡܐ ܐܣܣ̈ܐ ܐܝܬܠܢܝ؟ ܐܪܒܥܐ ܐܣܣ̈ܐ. ܐܢܝ ܝܠܗܝ ܡܨܚ ܡܥܦܦܚ ܠܗܝ، ܣܡܟܬ ܡܢ ܣܡܟܬ ܡܨܚ ܡܥܦܦܚ ܠܗ، ܘܨܕܐ ܡܢ ܨܕܐ. لازم ܐܣܣ̈ܐ ܗܘܝ ܐܬܝ ܓܘ ܥܘܦܦܐ. ܐܝܕܢ ܕܐܬܝ ܡܬܢܝ ܟܣ ܚܕܕܐ، ܣܡܟܬ ܐܘܣܐ ܬܠܬܐ ܡܚܝܢܐ ܒܝܬ ܣܡܟܬ ܐܘܣ ܓܠܘܙܐ ܬܪܝ، ܐܢܐ ܡܚܕܕܐ. ܒܝܬ، ܨܕܐ ܐܘܣܐ ܐܪܒܥܐ ܡܚܝܢܐ ܒܝܬ ܕܐܢܝ، ܒܝܬ ܨܕܐ ܐܘܣ ܓܠܘܙܐ ܐܫܬܐ. ܐܢܐ ܡܚܕܕܐ. ܣܒܒ ܐܣܣ̈ܐ ܐܬܝ لازم ܗܘܝ. ܚܡܚ ܐܣܣ̈ܐ ܓܘ ܥܘܦܦܐ، ܡܘ ܥܒܕܚ ܒܐܘܣܐ؟ ܟܢܫ ܐܘܣܐ، ܝܥܢܝ ܬܠܬܐ ܝܬܒ ܓܘ ܩܫܬܐ ܓܠܘܙܐ ܬܪܝ، ܐܘ ܡܨܚ ܟܬܒܬ ܠܗ ܚܕ ܪܫܐ ܬܠܬܐ ܒܨܪ ܬܪܝ. ܒܝܬ، ܐܦ ܐܟܐ، ܨܕܐ ܒܨܠܝܐ، ܐܪܒܥܐ ܒܨܪ ܐܫܬܐ، ܐܘ ܐܪܒܥܐ ܝܬܪ ܓܘ ܩܫܬܐ ܓܠܘܙܐ ܐܫܬܐ، فبعدين ܡܚܬ ܠܗ ܣܝܘܡܐ ܒܝܬ ܓܠܘܙܐ، ܗܪ ܦܠܛܐ ܠܘܟ ܓܠܘܙܐ. جواب ܡܘ ܗܘܐ؟ ܣܡܟܬ ܐܘܣܐ ܚܕ، ܐܝܓܗ ܕܝܗܘܐ ܚܕ ܠܐ ܟܬܒܚ ܠܗ، ܒܝܬ، ܨܕܐ، ܚܕ ܣܝܘܡܐ ܚܕ ܓܠܘܙܐ، ܫܩܠܢ ܝܕܥܐ ܕܗܘ ܓܘܪܐ، ܗܘ ܓܘܪܐ ܒܨܪ ܡܢ ܕܗܘ ܙܥܘܪܐ، ܦܠܛܐ ܠܘܟ ܨܕܐ ܐܘܣ ܓܠܘܙܐ ܬܪܝ، ܘܐܘܣܐ ܐܡܝܪܢ ܠܐ ܒܪܝܐ ܗܘܐ ܓܠܘܙܐ، ܦܡܘ ܒܥܒܕܢ ܒܕܝ ܐܘ ܕܝܠܗ ܐܘܣܐ ܕܝܗ ܓܠܘܙܐ؟ ܡܨܠܢ ܠܗ ܓܘ ܬܚܬܝܐ. ܐܢ ܝܠܗ ܓܘ ܥܠܝܐ ܨܠܐ ܓܘ ܬܚܬܝܐ. ܐܢ ܝܠܗ ܓܘ ܬܚܬܝܐ ܚܝܠܐ ܓܠܘܙܐ، ܡܣܩܬ ܠܗ ܥܠܝܐ. زين، ܐܟܐ ܐܘܐ ܣܝܘܡܐ ܝܠܗ ܐܘܣܐ ܕܝܗ، ܦܦܐܫ ܓܘ ܥܠܝܐ. ܐܢܝ ܒܨܠܐ ܓܘ ܬܚܬܝܐ ܐܡܝܪܢ ܐܘܐ ܟܠܗ ܚܝܠܐ. ܕܦܐܫ ܐܘܣܐ ܕܝܗ ܣܝܘܡܐ. ܦܝܫܠܗ ܣܝܘܡܐ. ܦܪܩ ܠܢ ܡܢ ܕܐܘܐ موضوع، ܦܝܫܐ ܠܢ ܒܣ ܫܩܠܚ ܕܘܪܫܐ ܘܫܪܝܬܐ ܕܫܘܐܠܐ. ܐܝܬܠܢ ܕܘܪܫܐ ܘܫܪܝܬܐ ܕܫܘܐܠܐ. ܣܢܝ ܝܠܗ ܪܒܐ. ܫܩܠܚ ܠܗ. ܕܘܪܫܐ ܘܫܪܝܬܐ ܕܫܘܐܠܐ. ܦܪܬ 50، ܐܝܬܠܢ ܐܫܟܚ ܐܘܣܐ، ܐܢܐ ܟܬܝܒܐ ܠܗ ܐܝܣܐ، ܐܝ ܐܘܣܐ ܝܠܗ ܒܨܘܪܬܐ، ܐܘ ܒܨܘܪܐ ܦܚܠܬܐ، ܒܨܘܪܐ ܓܘ ܟܠ ܟܡܝܘܬܐ. ܕܐܬܚ ܫܩܠܚ ܐܘ 35، ܐܝܬܠܢ ܡܝܡ ܐܘܣܐ ܕܝܗ ܠܐ ܝܕܥܚ ܟܡܐ ܝܠܗ، ܒܝܬ ܡܝܡ ܐܘܣܐ ܐܪܒܥܐ، ܫܘܐ ܝܠܗ ܡܝܡ ܐܘܣܐ 10. ܡܐܝܟܐ ܝܕܥܢ ܐܝܘܐ ܐܘܣܐ ܟܡܐ ܝܠܗ؟ ܐܡܝܪܢ ܓܘ ܥܘܦܦܐ ܐܣܣܐ ܝܬܐ ܝܠܗ ܡܝܡ، ܚܡܚ ܠܗ ܐܣܣܐ، ܡܘ ܥܒܕܚ ܒܐܘܣܐ؟ ܟܢܫ ܐܘܣܐ. ܐܝܢܝ ܡܢܝܢܐ ܡܓܡܥܬ ܠܗ ܡܢ ܐܪܒܥܐ ܦܠܛ ܠܘܟ 10؟ ܐܫܬܐ ܝܠܗ. ܐܝܕܢ ܐܘܣܐ ܐܫܬܐ ܝܠܗ. ܣܢܝ ܝܠܗ. 36. ܐܝܬܠܢ ܨܕܐ ܐܘܣܐ ܕܝܗ ܠܐ ܝܕܥܚ ܟܡܐ ܝܠܗ. ܟܠܗ ܡܘܪܡܬܐ ܝܠܗ ܠܐܘܣܐ ܐܪܒܥܐ، ܫܘܐ ܝܠܗ ܨܕܐ ܐܘܣܐ 12. ܐܡܝܪܢ ܓܘ ܡܪܡܬܐ ܡܘ ܥܒܕܚ ܒܐܘܣܐ؟ ܥܦܦ ܠܗ ܐܘܣܐ. ܐܪܒܥܐ ܒܝܬ ܟܡܐ ܡܚܬ ܠܗ ܦܠܛܐ ܠܘܟ 12؟ ܒܝܬ ܬܠܬܐ. ܕܐܬܚ ܫܘܐܠܐ 37. ܐܝܬܠܘܟ ܣܡܟܬ ܐܘܣܐ ܬܪܝ، ܨܕܐ ܐܘܣܐ ܕܝܗ ܠܐ ܝܕܥܚ ܟܡܐ ܝܠܗ، ܟܠܗ ܡܘܪܡܬܐ ܝܠܗ ܠܐܘܣܐ ܐܪܒܥܐ، ܦܘܢܝܐ ܦܠܝܛܐ ܝܠܗ ܣܡܟܬ ܐܘܣܐ ܬܡܢܝܐ، ܨܕܐ ܐܘܣܐ 12. ܐܡܝܪܢ ܐܝܓܗ ܕܗܘܐ ܠܢ ܬܪܝ ܐܣܣ̈ܐ، ܣܡܟܬ ܘܨܕܐ، ܐܝܐ ܐܪܒܥܐ ܦܝܫܐ ܦܘܠܚܬܐ ܕܠܬܪܬܢܐ، ܝܥܢܝ ܦܝܫܐ ܣܡܟܬ ܐܘܣܐ ܬܪܝ ܡܘܪܡܬܐ ܐܘܣܐ ܐܪܒܥܐ، ܘܓܘ ܡܪܡܬܐ ܡܘ ܥܒܕܚ ܒܐܘܣܐ؟ ܥܦܦ ܐܘܣܐ، ܦܬܪܝ ܒܝܬ ܐܪܒܥܐ ܬܡܢܝܐ. ܐܝܕܢ ܐܪܒܥܐ ܒܝܬ ܟܡܐ ܡܚܚ ܦܠܛܐ ܠܝ 12 ܨܕܐ ܐܘܣܐ ܕܝܗ؟ ܒܝܬ أكيد ܬܠܬܐ. ܕܐܬܚ ܫܘܐܠ 38. ܡܝܡ ܐܘܣܐ ܬܠܬܐ، ܢܘܢ ܐܘܣܐ ܐܫܬܐ، ܟܠܗ ܡܘܪܡܬܐ ܝܠܗ ܠܚܕ ܚܝܠܐ ܠܐ ܝܕܥܚ ܟܡܐ ܝܠܗ، ܫܘܐ ܝܠܗ ܚܕ ܥܠ ܡܝܡ ܐܘܣܐ ܬܫܥܐ، ܢܘܢ ܐܘܣܐ 18. ܐܟܐ ܡܝܡ ܘܢܘܢ ܗܘܨܠܝ ܓܘ ܬܚܬܝܐ. ܐܝܕܢ ܐܡܐ ܓܘ ܐܡܐ ܐܘܐ ܐܘܣܐ ܡܘܕܝ ܝܠܗ؟ ܐܘܐ ܚܝܠܐ ܕܝܠܗ ܡܘܪܡܐ ܐܠܗ ܕܝܗ ܓܠܘܙܐ ܝܠܗ. ܐܢ ܠܐ ܗܘܐ ܗܘܐ ܓܠܘܙܐ، ܬܠܬܐ ܓܘ ܡܪܡܬܐ ܥܦܦ ܠܗ ܐܘܣܐ. ܬܠܬܐ ܒܝܬ ܟܡܐ ܡܚܝܢܐ ܦܠܛܐ ܠܝ ܡܝܡ ܐܘܣܐ ܕܝܗ ܬܫܥܐ؟ ܒܝܬ ܬܠܬܐ. ܐܫܬܐ ܒܬ ܟܡܐ ܡܚܝܢܐ ܦܠܛܐ ܠܝ ܢܘܢ ܐܣܐ ܕܝܗ 18، أكيد ܒܬܠܬܐ. ܒܣ ܐܢ ܗܘ ܐܟܐ ܡܚܝܢ ܠܗ ܒܬܠܬܐ ܦܠܛܐ ܗܘܐ ܠܝ ܡܝܡ ܐܣܐ 9، ܢܘܢ ܐܣܐ 18. ܒܣ ܐܚܢܝ ܦܘܢܝܢ ܝܠܗ ܚܕ ܥܠ ܡܝܡ ܐܣܐ 9، ܢܘܢ ܐܣܐ 18، ܦܐ ܐܝܐ ܬܠܬܐ ܡܘܕܝ ܝܠܗ؟ ܓܠܘܙܬܐ ܝܠܗ. ܦܐ ܐܝܐ ܬܠܬܐ ܝܠܗ ܓܠܘܙܐ. ܫܩܠܚ ܫܘܐܠܐ ܕ39. ܒܝܬ ܐܣܐ 2، ܟܠܗ ܡܘܪܡܬܐ ܝܠܗ ܐܘܣ ܓܠܘܙܐ 4، ܫܘܐ ܝܠܗ ܚܕ ܥܠ ܒܝܬ ܐܣܐ ܟܡܐ. ܥܕܢܐ ܕܡܪܡܬܐ، ܚܝܠܐ ܠܚܝܠܐ ܐܚܪܢܐ ܡܘ ܥܒܕܚ؟ ܥܦܝܦ. ܬܪܝ ܒܝܬ ܓܠܘܙܐ 4 ܟܡܐ ܦܠܛܐ؟ ܓܠܘܙܐ 8. ܐܚܢܝ ܐܣܐ ܠܐ ܒܪܝܐ ܗܘܐ ܓܠܘܙܐ، ܦܐ ܒܝܬ ܨܠܝܐ ܓܘ ܬܚܬܝܐ ܘܐܣܐ 8 ܡܘ ܦܐܫ؟ ܣܝܘܡܐ. إذن ܐܝܐ ܒܝܬ ܐܣܐ 8 ܝܠܗ. ܕܐܬܚ آخر واحد ܐܝܬܠܢܝ 40، ܨܕܐ ܐܣܐ ܣܦܝܩܐ، ܒܝܬ ܨܕܐ ܐܣܐ 6، ܫܘܐ ܝܠܗ ܨܕܐ ܐܣܐ 6. ܓܘ ܥܘܦܦܐ ܡܘ ܥܒܕܚ ܒܐܣ̈ܐ؟ ܟܢܫ ܐܣ̈ܐ. ܐܫܬܐ ܡܢ ܕܐܢܝ ܡܓܡܥܬ ܠܗ ܦܠܛܐ ܠܘܟ ܐܫܬܐ، أكيد ܡܢ ܣܝܦܐ. ܦܐ ܐܝܐ ܝܠܗ ܫܪܝܬܐ ܕܐܢܐ ܕܘܪܫܐ. ܕܐܬܚ ܠܕܪܣܐ ܐܚܪܢܐ. ܫܩܠܚ موضوع 2.2، ܐܝܬܠܢ ܦܠܝܚܘܬܐ ܕܚܝܠܐ. ܗܠ ܕܫܩܠ ܗܘܐ ܠܢ ܥܘܦܦܐ ܕܚܝܠܐ، ܕܝܗ ܦܠܝܚܘܬܐ ܕܚܝܠܐ. ܐܝܬܠܢ موضوع ܩܕܡܝܐ، ܦܠܝܚܘܬܐ ܕܚܝܠܐ، ܗܪ ܝܠܗ ܦܪܬ 52، ܐܝܬܠܢ ܛܘܦܣܐ. ܫܩܠܚ ܐܘ ܕܒܝܬ، ܐܝܬܠܢ ܦܫܛ، ܣܡܟܬ ܐܣܐ 5، ܦܠܝܚ ܣܡܟܬ ܐܣܐ 5، ܦܥܘܐ ܓܡܠ، ܛܝܬ ܐܣܐ 5، ܒܝܬ ܐܣܐ 9، ܥܠ ܛܝܬ ܐܣܐ 4، ܒܝܬ ܐܣܐ 4، ܘܕܠܬ ܬܪܝ ܐܣܐ 3، ܒܝܬ ܬܠܬܐ ܐܣܐ 2، ܒܝܬ ܚܡܫܐ ܐܣܐ 7. ܐܝܬܠܢ ܐܟܐ ܩܢܘܢ ܦܠܝܚܘܬܐ ܬܪܝ ܚܝܠ̈ܐ، ܩܢܘܢ ܐܢ ܐܝܬܠܘܟ ܣܡܟܬ ܐܣܐ ܡܝܡ ܦܘܠܚܬܐ ܥܠ ܣܡܟܬ ܐܣܐ ܢܘܢ، ܫܘܐ ܣܡܟܬ. ܐܝܬܠܢ ܩܢܘܢ ܩܕܡܝܐ ܦܠܝܚܘܬܐ ܕܚܝܠܐ، ܐܢ ܐܝܬܠܝ ܣܡܟܬ ܐܣܐ ܡܝܡ، طبعا ܡܝܡ ܝܠܗ ܡܢܝܢܐ، ܦܘܠܓܐ ܥܠ ܣܡܟܬ ܐܣܐ ܢܘܢ، ܙܐ ܘܐܣܣܐ لازم ܗܘܝܬܐ ܓܘ ܦܠܚܬܐ، ܚܡܚ ܐܣܣܐ، ܡܘ ܒܬ ܥܒܕܚ ܒܐܣ̈ܐ؟ ܓܘ ܥܘܦܦܐ ܐܡܪܢ ܟܢܫ ܐܣ̈ܐ، ܐܟܐ ܡܒܨܪܬ ܐܣܐ ܥܠܝܐ ܡܢ ܐܣܐ ܬܚܬܝܐ، ܡܝܡ ܒܨܪ ܢܘܢ، ܠܐ ܒܪܝܐ ܬܚܬܝܐ ܡܢ ܥܠܝܐ، ܗܘ ܥܠܝܐ ܒܨܪ ܬܚܬܝܐ، ܐܣ̈ܐ ܕܝܗܝ. ܕܐܬܚ ܠܗܘ ܫܘܐܠܐ ܦܫܛ ܐܝܬܠܢ، ܣܡܟܬ ܐܣܣܐ ܝܬܐ ܝܠܗ، ܚܡܚ ܠܗ ܣܡܟܬ، ܡܘ ܡܒܨܪܚ؟ ܐܣ̈ܐ. ܦܐ ܦܝܫܐ ܚܡܫܐ ܒܨܪ ܚܡܫܐ، ܦܐ ܦܠܛܐ ܠܝ ܣܡܟܬ ܐܣܐ ܣܝܦܪ، ܟܠ ܐܣܣܐ ܐܣܐ ܣܝܦܪ ܟܡܐ ܦܠܛ؟ ܚܕ. ܗܪ ܗܕܟ ܕܐܬܚ ܠܗܘ ܛܘܦܣܐ ܐܚܪܢܐ ܓܡܠ، ܛܝܬ، ܡܢ ܕܐܢܝ ܡܦܠܓܚ ܠܗ؟ ܡܢ ܛܝܬ، ܙܐ لازم ܐܣܣܐ ܗܘܝܬܐ. ܒܝܬ، ܡܢ ܕܐܢܝ ܡܦܠܓܚ ܠܗ؟ ܡܢ ܒܝܬ، لازم ܐܣܣܐ ܗܘܝܬܐ. ܛܝܬ ܦܠܓ ܛܝܬ، ܚܡܚ ܠܗ ܛܝܬ، ܐܣܐ ܥܠܝܐ ܡܒܨܪܗ ܡܢ ܐܣܐ ܬܚܬܝܐ. ܒܝܬ، ܒܝܬ ܦܠܓܚ ܠܗ ܥܠ ܒܝܬ، ܒܝܬ ܚܡܚ ܠܗ، ܐܣܐ ܥܠܝܐ ܡܒܨܪܢܗ ܡܢ ܐܣܐ ܬܚܬܝܐ. ܦܐ ܦܝܫܐ ܛܝܬ ܐܣܐ ܚܕ، ܐܝܓܗ ܕܝܗܒܚ ܚܕ ܐܣܐ ܠܐ ܟܬܒܚ ܠܗ، ܒܝܬ ܐܣܐ 9 ܒܨܪ 4، ܚܡܫܐ. ܒܪܝܐ ܡܚܝܢ ܛܝܬ ܒܝܬ ܒܝܬ، ܠܐ ܒܪܝܐ، ܐܣܣܐ ܠܐ ܝܠܗ ܝܬܐ، ܦܐ ܐܝܐ ܝܠܗ ܨܘܪܬܐ ܒܘܫ ܦܫܝܛܬܐ. ܬܦܚ ܠܗ ܫܘܐܠܐ. ܐܝܬܠܝ ܐܣܣܐ ܬܪܝ ܬܠܬܐ ܚܡܫܐ ܓܘ ܥܠܝܐ، ܐܣܣܐ ܬܪܝ ܬܠܬܐ ܚܡܫܐ ܓܘ ܬܚܬܝܐ. ܐܝܢܝ ܡܦܠܚܚ ܥܠ ܕܐܢܝ؟ ܐܢܐ ܕܝܠܗ ܐܣܣܐ ܬܪܝ ܡܚܕܕܐ، ܘܐܢܐ ܕܝܠܗ ܐܣܣܐ ܬܠܬܐ ܡܚܕܕܐ، ܘܐܢܐ ܕܝܠܗ ܐܣܣܐ ܚܡܫܐ ܡܚܕܕܐ. ܬܦܚ ܗܕܝܐ ܦܠܚܚ ܠܗ ܓܘ ܦܠܚܬܐ، ܐܡܪܢ ܚܡܚ ܐܣܣܐ، ܐܣܐ ܥܠܝܐ ܒܨܪ ܐܣܐ ܬܚܬܝܐ. ܐܣܐ ܥܠܝܐ ܟܡܐ ܝܠܗ؟ ܬܠܬܐ. ܐܣܐ ܬܚܬܝܐ ܠܐ ܐܡܪܬ ܣܝܦܪ ܝܠܗ، ܐܡܝܪܚ ܐܢ ܠܐ ܗܘܐ ܐܣܐ ܝܥܢܝ ܚܕ ܝܠܗ. ܦܒܨܪ ܚܕ. ܒܝܬ، ܬܠܬܐ ܒܨܠܝܐ. ܐܣܐ ܥܠܝܐ ܬܪܝ ܒܨܪ ܐܣܐ ܬܚܬܝܐ ܐܪܒܥܐ. ܒܝܬ، ܚܡܫܐ ܚܡܚ ܠܗ ܐܣܣܐ ܚܡܫܐ، ܐܣܐ ܥܠܝܐ ܫܒܥܐ ܒܨܪ ܚܡܫܐ. ܦܦܝܫܐ ܬܪܝ ܐܣܐ ܬܠܬܐ ܒܨܪ ܚܕ ܬܪܝ، ܒܝܬ، ܬܠܬܐ، ܬܪܝ ܒܨܪ ܐܪܒܥܐ ܠܐ ܒܪܝܐ، ܫܩܠܚ ܝܕܥܐ ܕܗܘ ܓܘܪܐ ܓܠܘܙܐ، ܗܘ ܓܘܪܐ ܒܨܪ ܡܢ ܕܗܘ ܙܥܘܪܐ ܓܠܘܙܐ ܬܪܝ. ܒܝܬ، ܚܡܫܐ ܐܣܐ ܫܒܥܐ ܒܨܪ ܚܡܫܐ ܟܡܐ ܝܠܗ؟ ܬܪܝ. ܬܦܚ ܐܟܐ ܡܨܚ ܗܘܠܗ ܦܚܠܬܐ، ܬܪܝ ܬܪܝ، ܗܘܠܗ ܡܦܘܠܛܐ ܠܗ ܦܘܢܝܐ ܕܝܗܢ. ܒܣ ܐܟܐ ܐܣܐ ܕܝܢ ܓܠܘܙܐ ܝܠܗ، ܠܐ ܒܪܝܐ ܗܘܐ ܓܠܘܙܐ، ܦܨܠܐ ܓܘ ܬܚܬܝܐ. ܦܦܝܫܐ ܬܠܬܐ ܐܣܐ ܬܪܝ. ܬܪܝ ܐܣܐ ܬܪܝ، ܝܥܢܝ ܬܪܝ ܒܬܪܝ ܐܪܒܥܐ. ܒܝܬ، ܦܚܠܬܐ، ܚܡܫܐ ܐܣܐ ܬܪܝ، ܝܥܢܝ 25، ܕܘܣ ܝܠܗ. ܒܝܬ، ܬܠܬܐ ܐܣܐ ܬܪܝ ܝܠܗ ܬܫܥܐ. ܠܝܬ ܩܕܡܬܐ ܒܝܢ ܥܠܝܐ ܘܬܚܬܝܐ، ܦܡܚܚ ܐܪܒܥܐ ܒܝܬ ܚܡܫܐ 20، ܐܪܒܥܐ ܒܝܬ ܬܪܝ ܬܡܢܝܐ، ܘܬܪܝ 10 ܥܠ ܬܫܥܐ. ܐܝܕܢ ܐܝܐ ܝܠܗ ܫܪܝܬܐ ܕܝܗ ܝܥܢܝ. ܬܦܚ ܫܩܠܚ ܕܘܪܫܐ ܐܠܗ ܕܝܗ. ܕܘܪܫܐ ܬܪܝ ܬܪܝ. ܝܠܗ ܦܪܥܬ 54. ܫܘܐܠܐ ܩܕܡܝܐ ܐܝܬܠܘܟ ܦܫܛ، ܫܩܠܚ ܗܘ ܬܪܝ، ܬܪܝ ܐܣܐ ܬܪܝ، ܒܝܬ ܬܠܬܐ ܐܣܐ ܐܪܒܥܐ، ܒܝܬ ܐܪܒܥܐ ܐܣܐ ܐܪܒܥܐ. ܘܫܩܠܚ ܗܘ ܕܐܪܒܥܐ، ܢܘܢ ܐܣܐ ܚܡܫܐ، ܒܝܬ ܐܣܐ ܐܫܬܐ، ܢܘܢ ܐܣܐ ܬܠܬܐ، ܒܝܬ ܐܣܐ ܫܒܥܐ. ܬܦܚ ܫܪܚ ܠܗ. ܬܦܚ ܐܟܐ، ܐܝܬܠܢ ܬܪܝ ܐܣܣܐ ܘܬܠܬܐ ܘܐܪܒܥܐ ܓܘ ܥܠܝܐ، ܬܪܝ ܐܣܣܐ ܘܬܠܬܐ ܓܘ ܬܚܬܝܐ. ܐܣܣܐ ܬܪܝ ܡܢ ܕܐܢܝ ܦܠܓܚ ܠܗ؟ ܡܢ ܬܪܝ. ܐܣܣܐ ܬܠܬܐ ܡܢ ܕܐܢܝ ܦܠܓܚ ܠܗ؟ ܡܢ ܬܠܬܐ. ܐܪܒܥܐ ܐܣܣܐ ܓܘ ܥܠܝܐ، ܠܝܬܠܢ ܐܣܣܐ ܐܪܒܥܐ ܓܘ ܬܚܬܝܐ، ܦܐ ܦܐܫ ܗܪ ܓܘ ܥܠܝܐ. ܓܘ ܦܠܚܬܐ ܚܡܚ ܐܣܣܐ، ܐܣܐ ܥܠܝܐ ܒܨܪ ܐܣܐ ܬܚܬܝܐ. ܒܝܬ، ܐܝܬܠܢ ܐܟܐ ܐܣܣܐ ܬܠܬܐ، ܚܡܚ ܐܣܣܐ ܬܠܬܐ، ܐܣܐ ܥܠܝܐ ܒܨܪ ܐܣܐ ܬܚܬܝܐ. ܒܝܬ، ܐܪܒܥܐ ܐܣܐ ܐܪܒܥܐ ܒܨܠܝܐ. ܬܪܝ ܐܣ، ܫܩܠܚ ܬܪܝ ܒܨܪ ܬܫܥܐ ܠܐ ܒܪܝܐ، ܫܩܠܚ ܝܕܥܐ ܕܗܘ ܓܘܪܐ، ܗܘ ܓܘܪܐ ܒܨܪ ܡܢ ܕܗܘ ܙܥܘܪܐ. ܬܫܥܐ ܒܨܪ ܬܪܝ ܫܒܥܐ. ܒܝܬ، ܬܠܬܐ، ܐܦ ܐܟܐ ܐܪܒܥܐ ܒܨܪ ܚܡܫܐ ܠܐ ܒܪܝܐ، ܫܩܠܚ ܝܕܥܐ ܕܗܘ ܓܘܪܐ، ܗܘ ܓܘܪܐ ܒܨܪ ܡܢ ܕܗܘ ܙܥܘܪܐ. ܒܝܬ، ܐܪܒܥܐ ܐܣܐ ܐܪܒܥܐ. ܐܢܐ ܬܪܝ ܐܣܐ ܕܝܗܝ ܓܠܘܙܐ ܝܠܗ، ܕܦܐܫ ܣܝܘܡܐ ܨܠܐ ܓܘ ܬܚܬܝܐ. ܒܣ ܟܡܐ ܦܝܫܐ ܠܢ ܓܘ ܥܠܝܐ؟ ܐܪܒܥܐ ܐܣܐ ܐܪܒܥܐ، ܬܪܝ ܐܣܐ ܫܒܥܐ، ܒܝܬ، ܬܠܬܐ ܐܣܐ ܚܕ ܣܝܘܡܐ. ܐܢ ܡܚܬ ܐܪܒܥܐ ܒܝܬ ܐܪܒܥܐ ܒܝܬ ܐܪܒܥܐ، ܐܪܒܥܐ ܓܗ̈ܐ، ܦܠܛܐ ܠܘܟ ܟܡܐ؟ 256. ܬܪܝ ܐܣܐ ܫܒܥܐ، ܬܪܝ ܡܚܬ ܠܗ ܒܓܢܗ ܕܝܗ ܫܒܥܐ ܓܗ̈ܐ، ܦܠܛܐ 128، ܒܝܬ ܬܠܬܐ. ܐܟܐ ܙܐ ܐܝܬܠܢ ܩܕܡܬܐ، ܥܠ 128 ܚܕ، ܥܠ 128 ܐܝܒܗ ܬܪܝ، ܦܦܠܛܐ ܠܝ ܦܘܢܝܐ ܬܠܬܐ ܥܠ ܬܪܝ. ܬܦܚ ܫܘܐܠܐ ܐܚܪܢܐ، ܢܘܢ ܐܣܐ ܚܡܫܐ ܒܝܬ ܐܣܐ ܐܫܬܐ، ܢܘܢ ܐܣܐ ܬܠܬܐ ܒܝܬ ܐܣܐ ܐܫܬܐ. ܢܘܢ ܐܣܣܝܬܐ ܝܠܗ، ܒܝܬ ܐܣܣܝܬܐ ܝܠܗ، ܚܡܚ ܐܣܣܝܬܐ ܢܘܢ، ܐܣܐ ܥܠܝܐ ܒܨܪ ܐܣܐ ܬܚܬܝܐ، ܒܝܬ، ܒܝܬ، ܐܫܬܐ ܒܨܪ ܫܒܥܐ، ܐܣܐ ܥܠܝܐ ܒܨܪ ܬܚܬܝܐ. ܦܝܫܐ ܢܘܢ ܐܣܐ ܬܪܝ، ܝܥܢܝ ܚܡܫܐ ܒܨܪ ܬܠܬܐ ܬܪܝ، ܒܝܬ ܐܣܐ ܐܫܬܐ ܒܨܪ ܫܒܥܐ ܠܐ ܒܪܝܐ، ܫܩܠܢ ܝܕܥܐ ܕܫܒܥܐ ܗܘ ܓܘܪܐ، ܗܘ ܓܘܪܐ ܒܨܪ ܡܢ ܕܗܘ ܙܥܘܪܐ ܚܕ. ܐܣܐ ܠܐ ܒܪܝܐ ܗܘܐ ܓܠܘܙܐ، ܒܝܬ ܒܝܗ ܐܣܐ ܕܝܗ ܨܠܝܐ ܓܘ ܬܚܬܝܐ، ܥܡ ܫܘܚܠܦܐ ܕܐܣܐ ܠܣܝܘܡܐ، ܦܦܝܫܐ ܒܝܬ ܐܣܐ ܣܝܘܡܐ ܚܕ. ܒܝܬ ܐܣܐ ܣܝܘܡܐ ܚܕ. ܗܕܟܐ ܐܝܬܠܢܝ ܕܐܬܚ ܐܡܪܢ ܩܢܘܢ ܩܕܡܝܐ ܓܘ ܦܠܝܚܘܬܐ، ܝܠܗ ܐܢ ܗܘܐ ܠܘܟ ܣܡܟܬ ܕܐܣܐ ܡܝܡ ܦܠܚܬܐ ܥܠ ܣܡܟܬ ܕܐܣܐ ܢܘܢ، ܚܡܚ ܐܣܣܐ، ܡܒܨܪ ܐܣܐ ܥܠܝܐ ܡܢ ܐܣܐ ܬܚܬܝܐ. ܐܡܪܢ ܓܘ ܥܘܦܦܐ ܐܣܣ̈ܐ ܗܘܝܬ̈ܐ، ܚܡܚ ܐܣܣܐ ܥܦܝ ܒܐܣ̈ܐ، ܠܐ ܢܫܚ ܠܗ ܗܘ ܡܢܕܝ. ܗܘܝܬܘܢ ܒܣܝܡ̈ܐ ܪܒܐ.